ມານຳເອື້ອຍເນາະ. ແມ່ນ. ເອື້ອຍລະຢູ່ ປ.1 ນີ້ ເອື້ອຍຜູ້ນີ້ ອໍ ມານຳ. ແລ້ວກໍມາຮຽນນຳກັນເລີຍ. ແມ່ນ ຄັນເຮົາຊິໄລ່ເມືອກະ ກະໂພດ ເອື້ອຍກໍບໍ່ມາເດ້ບັດນີ້. ອໍ ແຕ່ວ່າບໍ່ຮູ້ວ່າມັນພໍດີກັບເດັກນ້ອຍບໍ່ ຈັ່ງໃຫ້ເຂົາເລືອກເບິ່ງເອົາ. ແຕ່ ໂອ້ ມີແຕ່ອັນເຮົາຈັກ ຄັນລວມທັງເບິດນີ້ກໍ 100 ປາຍ ທັງນ້ອຍໆນີ້ ເພາະວ່າມັນບໍ່ມີບ່ອນນັ່ງເລີຍ ໃຫ້ເຂົາເຈົ້ານັ່ງຢູ່ໃນນີ້ ຢ່າງນີ້ ມັນຂັບເຂົ້າໄປທາງໃນ. ໂດຍ. ກໍໄດ້ກໍຫ້ອງອັນຮຽນບໍ່ພໍກັນເນາະ. ແມ່ນ ຫ້ອງໜຶ່ງມັນມີສາມ ຫ້ອງໜຶ່ງມີສອງ ຈະແບ່ງກັນເດ້ ຄູກໍສອງຄົນນີ້ແຫຼະ. ຄັນບໍ່ໃຫ້ ໃຫ້ເພິ່ນແລ້ວກໍລຽກຄ່າ ຄູ ແມ່ນ ຄູຟັງກ່ອນນະ ຄູຟັງກ່ອນ ຄູຟັງກ່ອນ. ໂດຍ. ຄູໄປລຽກຊ່າງທີ່ນີ້ ໂດຍ. ປະເມີນລາຄາ ປະເມີນລາຄາ ປະເມີນລາຄາກ່ອນ ໃຊ່ ຫ້ອງໜຶ່ງ ໂດຍ ໂດຍ. ໃຊ້ເງິນເທົ່າໄຫຼ່ ໂດຍ. ຖ້າສົມມຸດວ່າປັບເນີ້ຍ ດຽວ ອັນນີ້ຜົມກໍໄມ່ໄດ້ຮັບປາກນີ້ວ່າຈະຊ່ວຍ ໂດຍ. ເທົ່າທີ່ຈະຊ່ວຍ ເຮົາຈະລວບລວມເງິນເທົ່າໄຫຼ່ ແຕ່ຕ້ອງຮູ້ລາຄາກ່ອນເນາະ. ແລ້ວເຮົາຈະມາອີກທີ ແລ້ວກໍຈະເອົາທີມງານມາເນີ້ຍ ກໍຄືມອບເງິນ ມອບເງິນກ່ອນ ເພາະວ່າເອົາເງິນມາເຖິງສ້າງໄດ້. ໂດຍ ໂດຍ ໂດຍ. ຖ້າບອກສ້າງ ແລ້ວເງິນໄມ່ມາ ຄູເປັນໜີ້ເລີຍ. ຜູ້ນີ້ບໍ່? ຜູ້ນີ້ມີສອງຄົນ ໄອ້ນ້ອງກັບເຈົ້ານີ້ແຫຼະ. ຂອບໃຈແດ່ ຂອບ ນົບເອົາແດ່ລູກ. ຢູ່ຄົນກໍອີ່ລະ ໃຫ້ເບິ່ງ ໃຫ້ເບິ່ງ. ມີ ຫົກຄົນ ຫົກຄົນ. ອໍ ມີອ້າຍນ້ອງ ພໍ່ແມ່. ເອົາ ເອົານີ້ຜ້າຫົ່ມນີ້ ເອົາ ເອົາ ໂອ້ໂຫ. ຜູ້ນີ້ບໍ່ຜູ້ຫຼ້າ ເສື້ອໃໝ່ອີກ. ຜູ້ນີ້ບໍ່ຜູ້ຫຼ້າ ຜູ້ນີ້ບໍ່ຜູ້ຫຼ້າ. ໃສລະນ້ອງລາວບັດທີນີ້? ຄືເລີຍ ພີ່ນ້ອງຢູ່ ພີ້. ຂອບໃຈທີມງານທຸກຄົນເດີ. ຂອບໃຈທີມງານທຸກຄົນເດີ ແລະພະອາຈານ ແລະພະອາຈານ. ຂໍໃຫ້ທຸກຄົນ ຂໍໃຫ້ທຸກຄົນ ເດີນທາງປອດໄພ ເດີນທາງປອດໄພ. ຈັກວ່າແນວໃດບັດນີ້. ເອົາ ພີ່ນ້ອງເອີຍເນາະ ກະທັກທາຍສະບາຍດີເດີເນາະ ສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງ FC ກັນເບິດສູ່ຜູ້ສູ່ຄົນ ພີ່ນ້ອງເອີຍເນາະ. ເອົາ ຕັດພາບມາມື້ນີ້ພີ່ນ້ອງເນາະ ກະມາເຊລະນອງ ພີ່ນ້ອງເນາະ ເມືອງນອງ ເຊລະນອງ ພີ່ນ້ອງເອີຍ. ບັນຍາກາດພີ່ນ້ອງເນາະ ຢູ່ນ້ຳເຊ ພີ່ນ້ອງເອີຍເນາະ. ຕໍ່ ພີ່ນ້ອງເອີຍເນາະ ນ້ຳໄຫຼ ມາຮອບກ່ອນເນາະ ພີ່ນ້ອງເນາະ ມາຮອບກ່ອນກະຄືນ້ຳຫຼາຍ ພີ່ນ້ອງເນາະ. ມາມື້ນີ້ກະຖືວ່າທາງທີມງານເນາະ ມານຳກັນຫ້າຄົນ ພີ່ນ້ອງເອີຍເນາະ. ປີນີ້ເປັນປີສຸດທ້າຍເນາະ ພີ່ນ້ອງເນາະ ປີສຸດທ້າຍທີ່ເພິ່ນຊິໄດ້ເຮັດສະພານເນາະ ສະພານໄມ້ເນາະ ປີນີ້ ພີ່ນ້ອງເອີຍເນາະ. ປີໜ້ານີ້ແມ່ນບໍ່ມີ ພີ່ນ້ອງເນາະ ເພິ່ນຊິບໍ່ໄດ້ເຮັດເນາະ ເນື່ອງຈາກວ່າເພິ່ນເຮັດສະພານເນາະ ຢູ່ພຸ້ນ ພີ່ນ້ອງເນາະ ວ່າເພິ່ນເຮັດມາໄດ້ເຄິ່ງທາງແລ້ວ ພີ່ນ້ອງເນາະ ຍັງບໍ່ສຳເລັດ ພີ່ນ້ອງເນາະ. ປີໜ້າແມ່ນທ່ຽວທາງນັ້ນ ພີ່ນ້ອງ ບາດນີ້ເນາະ ແມ່ນຂົວໄມ້ຈະບໍ່ມີອີກແລ້ວ ພີ່ນ້ອງເອີຍເນາະ. ພີ່ນ້ອງເອີຍເນາະ ບັນຍາກາດເນາະ ພີ່ນ້ອງເອີຍ ທຳມະຊາດເນາະ ໂຕ ພີ່ນ້ອງເອີຍເນາະ ຖືວ່າຄັກຫຼາຍເນາະ ພີ່ນ້ອງເອີຍເນາະ ງາມ ທິວທັດ. ມາຮອບກ່ອນນະ ນ້ຳຫຼາຍ ພີ່ນ້ອງເນາະ ເພາະວ່ານີ້ກະເປັນວິຖີຊີວິດເນາະ ພີ່ນ້ອງເອີຍເນາະ ແຕ່ລະມື້ລະເວັນເນາະ ທາງຊາວບົງຊາວບ້ານເພິ່ນກະເຮັດຕຶກປູຕຶກປາເນາະ ໃສ່ໝູ່ໃສ່ມອງເນາະ ພີ່ນ້ອງເນາະ ພໍໄດ້ລ້ຽງຄອບຄົວເນາະ ພີ່ນ້ອງເອີຍເນາະ. ໂຕ ກະມາມື້ນີ້ກະທາງທີມງານເນາະ ກະໄດ້ມາກັບທາງພະອາຈານ ພີ່ນ້ອງເອີຍເນາະ ມານຳກັນຫ້າຄົນເນາະ ພີ່ນ້ອງເນາະ ຄົນທາງວັດ ຍັງແຕ່ວ່າຕ້າກັບວ່າຈິດ ພີ່ນ້ອງເນາະ ບໍ່ໄດ້ມານຳ ພີ່ນ້ອງເອີຍເນາະ. ມື້ນີ້ກະຫ້າຄົນເນາະ ທີມງານ ພີ່ນ້ອງເອີຍ. ໂອ້ຍ ເປັນຫວັດ ພີ່ນ້ອງເອີຍເນາະ. ຮຶບ ຮຶບ ໂຕ ໄປ ໄປ ພີ່ນ້ອງເອີຍເນາະ. ເອົາ ຖ່າຍຮູບພຸ້ນເດ້ ບ່າວວຽດ. ອໍ ຈັກມື້ເດ້ເພິ່ນເຮັດນີ້ເນາະ ພີ່ນ້ອງເອີຍເນາະ. ອໍ ໂຕ ຖືວ່າລົດໄຖເນາະ ລົດຕອກໆນະ ທ່ຽວໄດ້ ພີ່ນ້ອງເນາະ. ແຕ່ວ່າລົດໃຫຍ່ ລົດໃຫຍ່ນີ້ເພິ່ນບໍ່ໃຫ້ທ່ຽວ ພີ່ນ້ອງເນາະ. ນ້ຳໜັກບໍ່ໃຫ້ເກີນປະມານ 5-6 ຕັນເນາະ ພີ່ນ້ອງເອີຍເນາະ 5-6 ຕັນ ທ່ຽວບໍ່ໄດ້ເນາະ ພີ່ນ້ອງເອີຍ. ຖືວ່າໃນຮອບຫຼາຍປີເນາະ ພີ່ນ້ອງເອີຍເນາະ ທາງບ່າວສາລີບໍ່ໄດ້ມາເນາະ ພີ່ນ້ອງເອີຍ. ແຕ່ວ່າໂດຍສະເພາະບ່າວສາລີນີ້ກໍບໍ່ໄດ້ມາ ພີ່ນ້ອງເນາະ ກະນີ້ກະທາງພະອາຈານເນາະ ທາງພະອາຈານເດັ່ນດວງເນາະ ພີ່ນ້ອງເອີຍເນາະ ມາແຕ່ຝັ່ງໄທເນາະ. ພໍດີວ່າທາງພະອາຈານເພິ່ນນຳສິ່ງຂອງເນາະ ມາແຈກເນາະ ພີ່ນ້ອງເນາະ ມາແຈກຈ່າຍໃຫ້ກັບພໍ່ແມ່ພີ່ນ້ອງເນາະ ຄົນທຸກຄົນຍາກເນາະ ຫຼືວ່າຄົນບໍ່ມີເນາະ ພີ່ນ້ອງເນາະ ເສື້ອຜ້າໜ້າແພ ຫຼືວ່າແນວຢູ່ແນວກິນເນາະ ພີ່ນ້ອງເອີຍເນາະ. ພີ່ນ້ອງເອີຍເນາະ ຖືວ່າບັນຍາກາດເນາະ ດຽວເກັບພາບບັນຍາກາດເດີພີ່ນ້ອງເດີເນາະ ໃຫ້ພີ່ໃຫ້ນ້ອງເນາະ ຮັບຊົມນຳກັນພີ່ນ້ອງເອີຍ. ອັນນີ້ກໍເປັນສະພານໄມ້ພີ່ນ້ອງເອີຍເນາະ. ພຸ້ນແຫຼະ ຊາວບ້ານເພິ່ນກໍໃສ່ມອງເນາະ ພີ່ນ້ອງເນາະ ຫາຢູ່ຫາກິນໄປເນາະ ລ້ຽງຄອບຄົວພີ່ນ້ອງເອີຍເນາະ. ແຕ່ລະມື້ ອັນນັ້ນກໍຈະເປັນບ້ານ ບ້ານຫຍັງເກາະ ພີ່ນ້ອງລືມເນາະ ບ້ານສິລານອງເນາະ ພີ່ນ້ອງເອີຍ. ກໍເປັນສະພານ ພີ່ນ້ອງເນາະ. ພີ່ນ້ອງເນາະ ທັງພະອາຈານເນາະ ໂຕ ຖືວ່າຄືຮອບກ່ອນເນາະ ທາງບ່າວສາລີກະມາ ພີ່ນ້ອງເນາະ ມາແຕ່ວ່ານ້ຳສະໂພງສະພານເພິ່ນນີ້ທັນໄດ້ເຮັດ ພີ່ນ້ອງເນາະ ທັນໄດ້ເຮັດແລ້ວເນາະ ເພາະວ່າຕອນນັ້ນນ້ຳຫຼາຍ ພີ່ນ້ອງເອີຍເນາະ. ຍັງມີຂັ້ນໄດບໍ່ນະ? ໂອ້ ໂຕ ເອົາລະ ອໍ ໂຕ ສວຍໜ້າເລີຍເນາະ ສວຍໜ້າເລີຍເນາະ. ຮຶບ ແມ່ພີ່ນ້ອງເອີຍເນາະ ໂອ້ ວ່າເງົາເຈົ້າຂອງ ນ້ຳ ພີ່ນ້ອງເອີຍ ນ້ຳໃສຄືໄດ້ ພີ່ນ້ອງເອີຍເນາະ. ປໍ ໂອ້ ພີ່ນ້ອງເອີຍເນາະ ວິວທິວທັດເນາະ ທຳມະຊາດ ພີ່ນ້ອງເອີຍ. ໂຕ ຮຶບ. ພີ່ນ້ອງເອີຍເນາະ ນ້ຳໄຫຼ ພີ່ນ້ອງເອີຍເນາະ. ໂຕ ສາວພີ່ນ້ອງເນາະ ນີ້ຈະເວົ້າຫຼາຍຢ່າງເນາະ ດຽວທາງບ່າວສາລີຊິພັກກ້ອງເນາະ ພີ່ນ້ອງເນາະ. ພຸ້ນແຫຼະ ໄປແຈກຈ່າຍເນາະ ເຄື່ອງຂອງເນາະ ໄປພົບໄປພໍ້ກັນຢູ່ສະຖານທີ່ແຈກເຄື່ອງແຈກຂອງເດີພີ່ນ້ອງເດີເນາະ. ດຽວທາງບ່າວສາລີຊິຖ່າຍເນາະ ພາບບັນຍາກາດເນາະ ຕອນແຈກເຄື່ອງແຈກຂອງເນາະ ໃຫ້ທາງພໍ່ແມ່ພີ່ນ້ອງ FC ເນາະ ຮັບຊົມນຳກັນ ພີ່ນ້ອງເອີຍເນາະ. ອ່ະ ພີ່ນ້ອງເອີຍ ເນາະ ສະບາຍດີເນາະ ສະບາຍດີເດີ. ລຽງໜ້າກະດານເດີ ລຽງໜ້າກະດານ. ໂດຍ ໂດຍ ພີ່ນ້ອງເນາະ. ໂດຍເນາະ ນັກຮຽນ ເປັນລະບຽບເດີ ເປັນລະບຽບ ເປັນລະບຽບເດີ. ໂອ້ໂຕ ພີ່ນ້ອງເອີຍເນາະ ນັກຮຽນ ຢືນຕົງ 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 ຢືນຕົງ. ຊື່ຄິງໜຶ່ງ. ເອົາມືລົງ ເອົາມືລົງ ຢືນຕົງ. ສະບາຍດີ ສະບາຍດີ ສະບາຍດີເດີ. ເອົາມືລົງ ເອົາມືລົງ. ເອົາ ພີ່ນ້ອງເນາະ ທ້າວຫຍັງເກາະນີ້ ທ້າວອ່ອນ. ອໍ ສະບາຍດີ ສະບາຍດີເນາະ. ທ້າວຫຍັງເກາະ? ຄຳປິນ. ທ້າວຄຳປິນ. ທ້າວຫຍັງເກາະ? ທ້າວຈື່. ທ້າວຫຍັງເກາະ? ທ້າວ ທ້າວອາເກີມ. ທ້າວອາເກີມ. ທ້າວດີ. ທ້າວກະບາກ. ທ້າວເສີດ. ແນະນຳໂຕເດີເນາະ ແນະນຳໂຕ. ທ້າວອິນ. ທັງເບິດມີຈັກຄົນໃນໂຮງຮຽນນີ້? ປໍໃດກ່ອນນີ້ນະ? ປໍ 4. ອໍ ທັງເບິດນີ້ຮອດ ປໍ 5 ບໍ່? ຄືຮອດ ປໍ 4 ປໍ 5. ໂອ້ ໂດຍ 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 ພີ່ນ້ອງເອີຍເນາະ ອັນນີ້ປໍ 4 ເນາະ. ເຮີ້ຍ ປໍ 5 ເຮີ້ຍ ປໍ 5 ຊະ. ເອີ ຮຽນນຳກັນເລີຍ. ປໍ 3. ໂອ້ ໂດຍ ໂດຍ ໂດຍ. ເຮັດຫຍັງບໍ່ໄດ້ເລີຍຕອນນີ້. ຫຼິ້ນເປັນບໍ່ນີ້ນະ? ຈະຫຼິ້ນເປັນບໍ່? ໂອ້ ເອົາ ຊ່ອຍນາຍຄູເນາະ. ເປັນໄດ້ທຸກຢ່າງເນາະ. ແມ່ນ. ຢ່າໄດ້ມື້ນີ້ ມື້ນີ້ນະເປັນນັກຮຽນໄດ້ມື້ນີ້ນະ. ແດດກໍເຢັນເດ້. ໜຶ່ງ ເອົາໂທລະສັບໃຫ້ແມ່ໄດ້ໄປ. ເອົາ ຕ້ອງໄດ້ຖ່າຍຮູບກ່ອນເດ້ເນາະ. ເອີ ຕ້ອງໄປຮູບກັບນາຍຄູກ່ອນ ພີ່ນ້ອງເອີຍ. ໄດ້ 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 ໄດ້. ໂຕ ມາ ມານີ້ນະ ມາຫາທາງອັນນ້ອງໆຜູ້ຍິງເພິ່ນກ່ອນ ພີ່ນ້ອງເອີຍເນາະ. ເອີ ເອົາ ສະບາຍດີ. ສະບາຍດີ. ຊື່ຫຍັງເນາະ? ຊື່ນ້ອງໃໝ່. ຊື່ນ້ອງໃໝ່. ແນະນຳໂຕເດີ. ຊື່ນ້ຳໜຶ່ງ. ນ້ຳໜຶ່ງ. ຊື່ແຕງອ່ອນ. ແຕງອ່ອນ. ຊື່ນາງນຸດ. ນາງນຸດ. ຊື່ນາງຫົມ. ໂດຍ. ຊື່ນາງປາມີ. ຊື່ນາງຄຸນມີ. ນາງດາບ. ພີດ. ນາງປາ. ສະໜຸກ. ນາງເງິນ. ເຕີນ. ອິນ. ອັນນີ້ແມ່ນ ປໍໃດເກາະ? ປໍ 3. ປໍ 3. ໂອ້ ປໍ 3 ເບິດເລີຍບໍ່? ເອີ ໃຜຢູ່ ປໍ 5 ຍົກມືຂຶ້ນທາງນີ້. ປໍ 5 ປໍ 5 ຍົກມືຂຶ້ນເດີ. ໃຜ ປໍ 5 ປໍ 5. ໂອ້ ຢູ່ພຸ້ນເນາະ. ໜຶ່ງ ສອງ ສາມ ສີ່ ຫ້າ ປໍ 5 ມີຫ້າຄົນນີ້ບໍ່? ເອີ ຫ້າຄົນ. ອັນນີ້ແມ່ນມາເບິດທຸກຄົນແລ້ວບໍ່ມື້ນີ້ ນັກຮຽນ? ເອີ ມີພັກບໍ່? ເອີ ມີຫຼາຍຄົນພັກຢູ່. ໂອ້ ມັນບໍ່ເບິດຫັ້ນນະ. ຍາມໜາວນີ້ ເຮົາເບິ່ງທາງນອກນີ້ລົມພັດຄືແບບນີ້ແຫຼະ ໄກ່ຕົວນີ້ເຈົ້າ ບໍ່ມີເຄື່ອງກໍມີ ແມ່ນຢູ່ນ້ອຍນີ້ແຫຼະ ຈະພວກນີ້ແຫຼະ. ຄືນ້ອງໆເພິ່ນຜູ້ນ້ອຍນີ້ແມ່ນນັ່ງຢູ່ນອກ. ແມ່ນໆ ໂອ້ ບໍ່ກຽມ ຄັນຊິວ່າບໍ່ກຽມກໍບໍ່ແມ່ນ. ໂດຍ ໂດຍ. ໄມ້ ເນາະ. ເອົາໃຫ້ທາງນາຍຄູຜູ້ນີ້ກໍໄດ້. ເອົາ ຂໍອະນຸຍາດເດີເນາະ. ອັນນີ້ໄມ້ໃຫ້ແດ່ເນາະ. ເອີ ຊຸມນ້ອຍໆນີ້ ອັນ ແມ່ນອັນ ຢູ່ໂກກຽມ ຫາກຍັງບໍ່ທັນໄດ້ຢູ່ໃນອັນ ໄວຮຽນ ໃນ ແບບວ່າ ໄວຮຽນຫັ້ນນະ ມານຳເອື້ອຍນຳ ຫາກະ 5 ປີ ແລ້ວກະມີ 4 ປີ 5 ປີ ແລ້ວກະພວກນີ້ຍັງບໍ່ທັນເຂົ້າ. ມານຳເອື້ອຍ ມານຳເອື້ອຍເນາະ. ແມ່ນ ເອື້ອຍລະຢູ່ ປໍ 1 ຫັ້ນນີ້ ເອື້ອຍຜູ້ນີ້ ມານຳ ແລ້ວກະມາຮຽນນຳກັນເລີຍ. ແມ່ນ ຄັນເຮົາຊິໄລ່ເມືອກະ ເຂົ້າໂພດ ບໍ່ມາເດ້ບັດນີ້. ອໍ ແຕ່ວ່າບໍ່ຮູ້ວ່າມັນພໍດີກັບເດັກນ້ອຍບໍ່ ຈັ່ງໃຫ້ເຂົາເລືອກເບິ່ງເອົາ. ແຕ່ ໂອ້ ມີແຕ່ອັນເຮົາຈັບຂຶ້ນມາແລ້ວຍິງໃສ່ເຂົາເຈົ້າເອົາ. ລຳເລີຍ ແບບວ່າແທກໃສ່ໂຕເພິ່ນເລີຍຊິບໍ່? ແມ່ນໆໆ ຄັນວ່າເຮົາຊິໄປຢາຍແລ້ວພໍດີຊິຍາດກັນຫັ້ນນະ. ແລ້ວແຕ່ຄຸນຄູ. ໂດຍ ໂດຍ ໂດຍ. ເຂົາມອບໃຫ້ ວ່າງໆ ຄູກໍເອົາມານັ່ງແທກແກະອອກ. ໂດຍ ໂດຍ. ມັນເປັນຖົງຈັ່ງຊີ້ ຈັ່ງໃດຢາຍໄປພັດໄປນຸ່ງກະໂປງຊະ ຜູ້ຊາຍຄືຜ່ານມາເດ້. ຜູ້ຊາຍໃສ່ກະໂປງມາໂຮງຮຽນບໍ່? ແມ່ນ ຊາຍໃສ່ກະໂປງ. ແມ່ນ ຢາຍໃຫ້ແລ້ວວ່າ ເອົາລູກເອີຍ ມື້ອື່ນນຸ່ງມາເດີ. ແມ່ນ ນຸ່ງກະໂປງ ໂດຍ ນຸ່ງກະໂປງ. ໂດຍ ໄດ້ກະໂປງຟາດແລ້ວ. ໂດຍ ໂດຍ. ເວລາວ່າຕ້ອງການໄອ້ອຸປະກອນກິລາ ກໍຊື້ອຸປະກອນກິລາມາກ່ອນ. ໂດຍ ໄດ້ແລ້ວ ໃຜຢາກໄດ້ອີກໄດ້ບັດນີ້. ໄດ້ແລ້ວ ໃຜຢາກໄດ້ອີກ. ໄດ້ແລ້ວ ໃຜຢາກໄດ້ອີກ. ຢາກໄດ້ຫ້ອງຮຽນ ຢາກ ຢາກຂໍຕໍ່ໃຫ້ກັນນີ້ແຫຼະນີ້. ປັດຈຸປັດໄຈນຳຄູບາຜູ້ມີອັນສັດທາກວ້າງແຫຼະ ຢາກກັນຕໍ່ຫ້ອງອ່ອງໃຫ້ເຂົາເຈົ້ານ້ອຍໆນີ້ນະ ຄັນວ່າເປັນໄປໄດ້ ເບິ່ງຕາມຄວາມສົມມາພາຄວນ. ນັກຮຽນມີຈັກຫ້ອງເລີຍ? ມັນມີສອງຫ້ອງເດ້ຍາ. ນັກຮຽນຈັກຄົນ? ນັກຮຽນ 80 ປາຍ. 80 ຄັນລວມທັງເບິດນີ້ກໍ 100 ປາຍ ທັງນ້ອຍໆນີ້. ເພາະວ່າມັນບໍ່ມີບ່ອນນັ່ງເລີຍ ໃຫ້ເຂົາເຈົ້ານັ່ງຢູ່ໃນນີ້ ຢ່າງນີ້. ມັນຂັບເຂົ້າໄປທາງໃນ. ໂດຍ. ກໍໄດ້ກໍຫ້ອງອັນຮຽນບໍ່ພໍກັນເນາະ. ແມ່ນ ຫ້ອງໜຶ່ງມັນມີສາມ ຫ້ອງໜຶ່ງມີສອງ ຈະແບ່ງກັນເດ້ ຄູກໍສອງຄົນນີ້ແຫຼະ. ຄັນບໍ່ໃຫ້ເຂົາເຈົ້າມາ ເອື້ອຍອ້າຍກໍຂາດນຳ ຂອງແນວມານຳເອື້ອຍນຳອ້າຍ ທາງອັນເມືອງເພິ່ນກໍແນະນຳວ່າໃຫ້ເຂົາມາ. ອໍ ໄປໂດດກ່ອນເດ້. ເນາະ ຄືຄູເຂົາບອກວ່າ ນັກຮຽນອະ ມັນເຍອະກວ່າຫ້ອງ ແລ້ວຫ້ອງມັນໄມ່ພໍ ຫ້ອງຫັ້ນເນາະ ນ້ອຍ ເຂົາກໍເລີຍບອກວ່າ ຖ້າເປັນໄປໄດ້ເນຍ ຕໍ່ຫ້ອງເພື່ອທີ່ຈະໃຫ້ນັກຮຽນໄດ້ໄມ່ແອອັດ ໄດ້ໄໝ? ມີອະໄລຈະໄປພູດ. ຕອນນີ້ທັງໝົດນັກຮຽນທັງໝົດມີກີ່ຄົນທັງໝົດເລີຍ? ຄັນລວມນ້ອຍໆນີ້ປະມານ 102 ຄົນ. 102 ຄົນ. 102 ຄົນ. ມີກີ່ຫ້ອງອະ? ມີສອງຫ້ອງ. ສອງຫ້ອງ ກໍຫ້ອງໜຶ່ງກໍຕ້ອງ 50 ກວ່າຄົນເນາະ. ແມ່ນ ຈຸນີ້ຈະຢູ່ນອກນີ້ 22 ຄົນລະຢູ່ນອກ. ເຂົ້າໃຈ ຄືແບບວ່າຕອນນີ້ ໂດຍ ໂດຍ ຄື 100 ກວ່າຫ້ອງ. ໂດຍ 100 ກວ່າ 100 ກວ່າຄົນ. ເທົ່າກັບວ່າຕອນນີ້ນັກຮຽນເຮົາມີ 100 ກວ່າຄົນ. ໂດຍ ອັນນີ້ຕ້ອງໂຖງສອງຫ້ອງກໍຕ້ອງຫ້ອງໜຶ່ງ 50 ກວ່າຄົນ. ແມ່ນ ໂດຍ ຄືຕ້ອງການຫ້ອງເພີ່ມ. ແມ່ນ ໂດຍ. ເພີ່ມສ້າງຕົງໄຫນອະ? ໄປທາງຂ້າງກໍໄດ້ ທາງຂ້າງກໍໄດ້. ສ້າງໄດ້ກີ່ຫ້ອງອະ? ຫ້ອງໜຶ່ງ. ຫ້ອງໜຶ່ງ ຫ້ອງໜຶ່ງນີ້ສ້າງຄືແບບວ່າກວ້າງໃຫຍ່ເທົ່າໃດ? ໂດຍ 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 ໂດຍ. ອໍ ໃຫ້ມັນເປັນສາມຫ້ອງເນາະ. ເປັນແບບນີ້ແຫຼະນີ້. ຕໍ່ໄປຢ່າງນີ້. ແມ່ນໆ ຕໍ່ອອກຂ້າງຊີ້ເລີຍນະຄັບ. ຂ້າງໃດກໍໄດ້ ທັງສອງຂ້າງ. ແລ້ວເດັກນີ້ມັນຢູ່ຕົງໄຫນອະ ເດັກເນຍ ກຸ່ມເນຍ ກຸ່ມເນຍ ກຸ່ມເນຍ. 20 ກວ່າຄົນເນາະ 22 ຄົນບໍ່? 22. 22 ຄົນນີ້ແມ່ນຮຽນຢູ່ໃສກໍ? ແມ່ນ ນີ້ເດ້ ສາດເຂົາເຈົ້າຈະຢູ່ໃນນີ້. ສອງຄົນນະຢູ່ນອກຫ້ອງນະຄັບ. ຜູ້ສາດ ອໍ ນອນຮຽນນອກຫ້ອງ. ໂດຍ. ບໍ່ມີຫ້ອງ ຄວາມໝາຍຄືບໍ່ມີຫ້ອງໃຫ້ຢູ່ນອກ. ອໍ ເຂົ້າໃຈ ຄືໝາຍວ່າຊຸດນີ້ເນາະ ຮຽນໜັງສືຢູ່ຂ້າງນອກ. ແມ່ນ ໂດຍ ຄັບ. ເອົາລະ ວັນນີ້ຫ້ອງນີ້ ຫ້ອງນີ້ມາຕີໄວ້ລາຄາເທົ່າໃດອະ? ເອົາ ຈັ່ງວ່າເດີ ລາຄາເນາະ ລາຄົງລາຄາ. ຈັ່ງວ່າເດີ. ຄືຖາມເນຍ ຄືຖາມແບບຊາວບ້ານເນຍ ຜົມວ່າພວກອາຈານກັບຜົມເນຍ ຄືຖາມແບບຊາວບ້ານເລີຍວ່າ ຄັບ. ໂດຍ ໂດຍ. ຢ່າງເງີ້ຍ ສົມມຸດ ໂດຍ. ຄັບ. ເທົ່າໄຫຼ່? ເພາະວ່າຖ້າເອົາເງິນມາໃຫ້ປຶບ ແລ້ວກໍຮຽກຊ່າງອະ. ຄູ ແມ່ນ ແມ່ນໆ. ຄູຟັງກ່ອນນະ ຄູຟັງກ່ອນ ຄູຟັງກ່ອນ. ໂດຍ. ຄູໄປຮຽກຊ່າງທີ່ນີ້. ໂດຍ. ປະເມີນລາຄາ ປະເມີນລາຄາ ປະເມີນລາຄາກ່ອນ. ໃຊ່ ຫ້ອງໜຶ່ງ. ໂດຍ ໂດຍ. ໃຊ້ເງິນເທົ່າໃດ? ໂດຍ. ຖ້າສົມມຸດວ່າເທົ່ານີ້ປຶບເນຍ ດຽວ ອັນນີ້ຜົມກໍໄມ່ໄດ້ຮັບປາກເລີຍວ່າຈະຊ່ວຍ ໂດຍ. ເທົ່າທີ່ຈະຊ່ວຍ ເຮົາຈະລວບລວມເງິນເທົ່າໃດ ແລ້ວເຮົາກໍ ລາຄາກ່ອນເນາະ. ແລ້ວເຮົາຈະມາອີກທີໜຶ່ງ ກໍຈະເອົາທີມງານມາເນຍ ກໍຄືມອບເງິນ ມອບເງິນກ່ອນ ເພື່ອວ່າເອົາເງິນມາເຖິງສ້າງໄດ້. ໂດຍ ໂດຍ ໂດຍ. ຖ້າບອກສ້າງ ແລ້ວເງິນໄມ່ມາ ຄູເປັນໜີ້ເລີຍ. ໂດຍ. ຖືກໄໝ? ໂດຍ ແມ່ນ. ແຕ່ອັນດັບແລກເຮົາຕ້ອງຮູ້ປະເມີນລາຄາຊະກ່ອນ. ປະເມີນລາຄາຊະກ່ອນວ່າຊິເບິດເທົ່າໃດ. ແລ້ວປະເມີນແລ້ວກໍບອກທີມງານ ຫຼື ອາຈານກໍໄດ້. ຄັບ. ແລ້ວຜົມກໍຈະໄປບອກທາງนู้ນວ່າ ເອີຍ ເທົ່ານີ້ນະ ເຮົາຈະສ້າງໃຫ້ເດັກກຸ່ມນີ້ນະ ເດັກກຸ່ມເນີ້ຍ ຊຶ່ງຕອນເນີ້ຍຮຽນຢູ່ຂ້າງນອກ. ໂດຍ ໂດຍ. ແລ້ວຝົນຕົກອະໄລແດດອອກເນຍ ເຮົາຈະສ້າງໃຫ້ມັນມິດຊິດໜ້ອຍ ໃຫ້ມັນກັນແດດກັນຝົນ. ໂດຍ. ຄັບ ລຸ້ຍກໍເອົາໄປຖາມດູ ຖາມຊ່າງ. ຄືເຮົາເຮັດເຮືອນຄົວໂຮງຮຽນຫັ້ນ ບໍ່ຮອດຕິ 10. ບໍ່ນະ. ຄ່ອຍໆຄິດ ບອກທີມງານ. ໂດຍ ແລ້ວຈັ່ງ ມີແຕ່ເຈົ້າ ອັນຄຳນວນກ່ອນ ແລ້ວກໍໃຫ້ຊ່າງເຮົາມາຄຳນວນ ແລ້ວກໍ ປະເມີນລາຄາຊະກ່ອນເນາະ. ລາຄາກ່ອນ ແລ້ວກໍຈັ່ງເຊັກບອກກໍໄດ້. ໂດຍ. ອັນນີ້ສົມມຸດເຮົາໄມ່ຮູ້ວ່າເທົ່າໃດໄງ. ແມ່ນ. ໂດຍ ໂດຍ. ໃຊ່ໄໝ? ແຕ່ວ່າກໍພະຍາຍາມນະ ຕ້ອງບອກພະຍາຍາມຈະຊ່ວຍ. ໂດຍ ໂດຍ. ແຕ່ວ່າຖ້າຮູ້ຕົວເລກປຶບ ເຮົາຈະງ່າຍຂຶ້ນ. ແມ່ນ. ເຮົາກໍຈະເອົາເງິນມາເນຍ ມາໃຫ້ຊ່າງ ຊ່ໄໝ? ໂດຍ. ໂດຍຈະໃຫ້ທີມງານວ່າ ເອີຍ ຈ່າຍໄປງວດกี่ງວດ ແລ້ວເຂົາທາງນີ້ກໍຈະມາດູ ສ້າງນີ້ແລ້ວນະ ຕອນນີ້ຈະມາເຖິງນີ້ແລ້ວ ສ້າງເສັດເມື່ອໄຫຼ່? ເຂົ້າໃຈກໍ? ໂດຍ ເຂົ້າໃຈ ເຂົ້າໃຈ. ອັນນີ້ຄືຊັດເຈນ. ຄັບ ຄັບ. ອັນນີ້ມາເຫັນແລ້ວ ເຮົາກໍຮູ້ສຶກວ່າ ອັນນີ້ຢາກຈະທຳ. ໂດຍ. ຄືຜົມພູດວ່າ ຜົມຢາກຈະທຳເລີຍ. ໂດຍ. ແຕ່ໄມ່ຮູ້ຕົວເລກເທົ່າໄຫຼ່. ຜົມເຫັນເດັກຢ່າງເງີ້ຍ ໃນກຸ່ມເນີ້ຍ ເດັກພວກເລັກໆ ເນີ້ຍ ເດັກເລັກເນີ້ຍ ພວກເນີ້ຍ. ແມ່ນ. ເນີ້ຍ. ຄັບ. ໄມ່ມີທີ່ຮຽນ. ແມ່ນ. ຄັບ. ຕ້ອງຮຽນຂ້າງນອກ. ນັ່ງຢູ່ຂ້າງນອກ. ເຂົ້າໃຈໄໝ? ແຕ່ວ່າຫ້ອງໜຶ່ງເນີ້ຍ ຜົມຮູ້ລະລາຄາປັບ ຜົມຈະບອກເລີຍວ່າ ທຳເລີຍ ເອົາເງິນຝາກທີມງານ ພໍເສັດປັບເນີ້ຍກໍຈະຮຽກອາຈານມາດ້ວຍ ທຸກຄົນກໍມາເປັນພະຍານວ່າ ນີ້ນະ ເງິນຂອງຊາວບ້ານມາລວມບຸນແລ້ວ ສ້າງຮຽບຮ້ອຍແລ້ວ ທຸກຄົນເນີ້ຍ ຜູ້ຈ່າຍຕັງແລ້ວອະ ໄດ້ເຫັນ ສ້າງໃຫ້ເດັກ ແມ່ຈ່າຍຕັງແລ້ວ ໄປໄຫນກໍໄມ່ຮູ້ ເຂົ້າໃຈຍັງ? ໂດຍ. ໂອເຄ ມີອະໄລໄມ່ເຂົ້າໃຈ? ເນີ້ຍ ອາຈານ ອັນນີ້ຜົມຈະພະຍາຍາມນະ ຜົມຄິດວ່າ ໄດ້. ໄມ່ຍາກ. ໄດ້. ໄມ່ຍາກ. ອັນນີ້ກໍຄຸນຄູກໍເອົາເວົ້າ ເອົາບໍ່ຂອບໃຈ ຫຼືວ່າມີຫຍັງກໍຈະເວົ້າກັບບ່າວແສນກໍໄດ້ ປະຊາສຳພັນທາງ ໂດຍ ໂດຍ. ມາເສຍເຂົາອອກແດ່ ກໍໄດ້ຊິປະສານຫາບ່າວແສນ. ຄັບ ຄັບ. ຖາມເພິ່ນຜູ້ຊິເຮັດກ່ອນ ວ່າເທົ່າໃດ ເທົ່າໃດມູນຄ່າ ຊິບໍ່ເໜືອວ່າກໍແຮງດອກ ຄິດວ່າຫາກແຕ່ວ່າສຳລັບກຳລັງສັດທາ ຄຳນວນເບິ່ງກ່ອນເນາະ. ເຮົາຢາກເອົາໄປຫຼາຍທາງເດ້ ຄືເຮົາຊື້ຕາໜ່າງຊື້ຫຍັງແດ່ຫັ້ນນະ ເຮົາຊິ ເຮັດຫຼາຍຢ່າງຫຼາຍແນວເນາະ. ແມ່ນ. ອໍ ຊິມາເຮັດກຳແພງນຳບໍ່? ເຮັດຮົ້ວບໍ່? ບໍ່ ມີແຕ່ຕາໜ່າງນີ້ແຫຼະ. ໄດ້ເທື່ອລະພາກ ເງິນບໍລິຫານກໍໄດ້ບໍ່ຫຼາຍ ສ່ຳນັກຮຽນເຮົານີ້ແຫຼະ ກໍເລີຍຢາກເອົາໄປຫຼາຍທາງແດ່. ໂດຍ ໂດຍ. ບອກວ່າກຸ່ມເນີ້ຍທີ່ມັນຍັງໄມ່ມີຢາກຮຽນໜັງສື ແຕ່ໄມ່ມີຫ້ອງເນາະ. ນີ້ໆໆ ພີ່ໆ ແມ່ນ ຈຸນີ້ແມ່ນ 22 ຄົນເນາະ. ແມ່ນ ສອງແຖວ ເຂົາເຈົ້າບໍ່ທັນໄດ້ມາເລີຍ. ໂດຍ. ແຖວລະ 10 ຄົນ 12 ຄົນບໍ່ 11 ຄົນ. 22 ຄົນ. ອໍ ສະແດງວ່າແຖວລະ 11 ຄົນ. 22 ຄົນ ແມ່ນບໍ່ມີ ບໍ່ມີຫ້ອງ ຫ້ອງຮຽນ ຫ້ອງຮຽນ ຢູ່ຂ້າງນອກ. ຄືເຈົ້າມາຕອນນີ້ນີ້ ຄືມັນແດດນີ້ ບໍ່ຄືເປັນຕາອີຕົນປານໃດ ພວກເຈົ້າເຫັນ ຄືຍາມຝົນ. ແມ່ນ ບໍ່ ຫວ່າງມັນໜາວໆ ຫວ່າງໜຶ່ງ ເວົ້າຂໍໂທດນຳ ສັ່ນ ສັ່ນເລີຍ ອີ່ຫຼີ ນີ້ໆ. ຄືວ່າໄດ້ ມັນບໍ່ມີແນວບັງເນາະ. ຜູ້ມີກໍມີ ບັງລົມ ຜູ້ບໍ່ມີກໍມີ ບັງຝົນ. ແມ່ນ. ຈົບພາລະກິດຜົມ. ຄິດແລ້ວກໍອີຕົນຢູ່ ຄູກໍຊິໄປໃຫ້ເຂົາຫຼາຍກໍບໍ່ໄດ້ ຄູກໍບໍ່ມີຄືກັນ. ໂດຍ. ໂດຍ ໂດຍ ໂດຍ. ເຂົາເຈົ້າແດ່ໜ້ອຍໜຶ່ງຫັ້ນນະ ກໍຄິດອີຕົນຢູ່. ໂດຍ ໂດຍ. ຈັກຊິຊ່ວຍແບບໃດ ມີແຕ່ຄັນວ່າ ຄືເພິ່ນມາແບບນີ້ກໍຢາກຂໍຫັ້ນນະ. ຄັນເປັນໄປໄດ້ ຄັນເປັນໄປໄດ້ ຄັນວ່າບໍ່ອັນນັ້ນກໍບໍ່ໄດ້ວ່າ. ກໍຈັ່ງຕິດຕາມເບິ່ງນຳກັນເນາະ. ໂດຍ ມີແຕ່ວ່າ ໂດຍ ໂດຍ. ເຮົາມາຄຳນວນນີ້ເບິ່ງກ່ອນ ເຮົາຮູ້ແລ້ວຄຸ້ມລາຄາ ສຳລັບຕົວນີ້ກໍເຮົາກໍຈັ່ງແຈ້ງເພິ່ນວ່າມັນຊິຈັ່ງໃດ ແລ້ວກໍຈັ່ງໄດ້ຫຼືບໍ່ໄດ້ກໍຈັ່ງ ໂດຍ ໂດຍ ເນາະ ເປັນຫຍັງອາຈານ. ໂດຍ ບໍ່ເປັນຫຍັງ. ເພາະວ່າມັນກໍຕ້ອງຮູ້ຕົວເລກກ່ອນວ່າຊັ້ນຊະ. ແມ່ນ. ຄືເພິ່ນເວົ້າແຫຼະ ຮູ້ຕົວເລກ ຮູ້ຍອດກ່ອນຫັ້ນນະ. ແມ່ນ ເຮົາຊິໄປຊ່ອຍສຸລຸສຸລ່າຍ ຊິເອົາເງິນມາຄືວ່າ ຈັ່ງໃດກໍເປັນໜີ້. ເຮົາຕ້ອງຮູ້ ແຕ່ວ່າ ໄດ້ຢູ່ບໍ່ ຂະໜົມມື້ນະ ໄດ້ບໍ່? ແລ້ວເບິດນີ້ຊ່ຳນີ້ ເບິດຫ້ອງ. ມີຜູ້ໃດໄດ້ນະ ຍົກມືຂຶ້ນດູ ມາ ພະອາຈານມາແຈກມື້ລອບກ່ອນ. ແຈ້ງມາທາງບໍ່ແສນ ໄດ້ຢູ່ບໍ່? ມັນຕໍ່ອີກ ນັ້ນ ດີບໍ່? ຈື່ຢູ່ເນາະ. ໂອ້ຍ ຊ່ຳນີ້ ໄດ້ຢູ່ເນາະ. ດີໃຈແລ້ວນະ. ໂອ້ ໂດຍ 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 ໂດຍເນາະ FC ກິລາເນາະ. ໂດຍ ໂດຍ. ເດີ ມື້ນີ້ເດີ ເຈີຫຼາຍເນາະ ນ້ອງເອີຍເນາະ. ໄວ້ມື້ກ່ອນນະພີ່ນ້ອງ ມື້ທີ່ວ່າເຮົາແຈກອີ່ຫຍັງກໍມາມ່າອີ່ຫຍັງນະ ມື້ນັ້ນເນາະ ຢູ່ຫົນທາງມື້ນັ້ນແຫຼະ ທີ່ວ່າມື້ຝົນຕົກຫັ້ນເດ້. ໂດຍ ມາຕາມຄຳເວົ້າເນາະ. ໂດຍ ໂດຍ ທາງພະອາຈານເພິ່ນໄດ້ເອົາເຄື່ອງກິລາມາມອບໃຫ້ພີ່ນ້ອງ. ກ່ອນເຄື່ອງກິລາເນາະ. ເລ່ນໄດ້ເຕັມທີ່ເລີຍບັດນີ້ເນາະ. ຄືເດີ່ນນີ້ວ່າເດີ່ນເດັ່ນນະ. ເອົາໄປເອົາມານີ້. ເດີ່ນເຕະບານຢູ່ນີ້ເນາະ. ແມ່ນ. ໃຊ່ແລ້ວ ອັນນັ້ນເພິ່ນໄດ້ຊະ. ຮະ ລອງວ່າບໍ່ແສນເຕະດູຫາ. ບໍ່ ອາຈານຖາມເພິ່ນພຸ້ນນະ ມັນກວ່າ ເຕະດູເປັນບໍ່? ແຫ່ງນ້ອງມາເຕະລອງເບິ່ງເນາະ. ເຕະເປັນຢູ່ບໍ່ແຕ່ລະຄົນ? ຖ່າຍຮູບໄວ້ກ່ອນ ຖ່າຍຮູບໄວ້ກ່ອນ ເກັບຮູບໄວ້ກ່ອນນະ. ນີ້ນາງອັນນີ້ ສອງອ້າຍນ້ອງນີ້ແຫຼະນີ້ ເສື້ອຂາວຈະໄດ້ມາໃສ່ລູກ ໃຜເອົາໃຫ້ເຈົ້ານີ້ຫະ? ຮະ? ໂອ້ ເຂົາຊ່ອຍເຈົ້າບໍ່? ມີສອງຄົນນີ້ແຫຼະ ນີ້ສອງຄົນ ອ້າຍນ້ອງເພິ່ນນີ້. ຊື່ຈັ່ງໃດລະອີ່ຫຼ້າ? ຮະ? ສະຖານີ ທານີ. ໂດຍ ໂອ້ ທານີ ຖືວ່າເຮືອນນີ້ຂຶ້ນໄປຂ້າງຫຼັງ ລອງ ຢູ່ນຳກັນຈັກຄົນ? ມີເສື້ອເນາະ. ບອກລາວແດ່ພາສາເຈົ້າຫາ ເວົ້າ ຖາມລາວດູພາສາລາວນະ. ດຳ ດຳ ສະປີກດູດຳ. ເຮືອນລາວມີຈັກຄົນດຳ? ລາມແປ ລາມແປ ລາມແປພາສານີ້ ເປັນຈັ່ງໃດກໍ ລາວບໍ່ຄ່ອຍຮູ້ພາສາລາວໃດ. ມີພໍ່ ມີແມ່ ມີລາວ ມີອາຍະ ປະມານຫ້າຫຼືຫົກ ຫ້າຫົກລູກກໍເດ້. ຄົນໃດກໍ ຜູ້ນີ້ບໍ່? ຜູ້ນີ້ມີສອງຄົນ ອ້າຍນ້ອງກັບເຈົ້ານີ້ແຫຼະ. ຂອບໃຈແດ່ ຂອບ ນົບເອົາແດ່ລູກ. ຢູ່ຄົນກໍອີ່ຫຼ້າ ໃຫ້ເບິ່ງ ໃຫ້ເບິ່ງ. ມີຫົກຄົນ ຫົກຄົນ. ອໍ ມີອ້າຍເອື້ອຍນ້ອງ ພໍ່ແມ່. ເອົາ ເອົານີ້ຜ້າຫົ່ມນີ້ ເອົາ ເອົາ ໂອ້ໂຫ ຜູ້ນີ້ບໍ່ຜູ້ຫຼ້າ ເສື້ອໃໝ່ອີກ ຜູ້ນີ້ບໍ່ຜູ້ຫຼ້າ ຜູ້ນີ້ບໍ່ຜູ້ຫຼ້າ. ໃສລະນ້ອງລາວບັດທີນີ້? ພີ້ນ້ອງຢູ່ພີ້ ນ້ອງຢູ່ພີ້. ພໍດີເລີຍພີ່ນ້ອງເອີຍ. ນົບເອົາເດີ ເພິ່ນໃຫ້ເດີ ເຫັນບໍ່? ເອົາປັນກັນຫົ່ມ ນົບເອົານີ້ເດີ ແລ້ວບາດນີ້ເນາະ. ນີ້ ນີ້ນ້ອງເພິ່ນຢູ່ພີ້ ເອີ ແລ້ວເພິ່ນຈັ່ງເລືອກ ຈັ່ງເລືອກ. ປາດໂທ້ ທາງຂຶ້ນກະຕູບ ແຕ່ວ່າບ້ານສະທຶມ ບ້ານ ທາງເຂົ້າໄປກະຕູບ ອັນນີ້ບ້ານສະທຶມ ບ້ານສະຄຶມ ສະທຶມ ສະທຶມ ໂດຍ ອໍ ສະທຶມ ບ້ານສະທຶມ ບ້ານກະຕູບ ເສັ້ນທາງໄປບ້ານກະຕູບ ທາງເທິງພຸ້ນບ້ານກະຕູບແມ່ນບໍ່? ແມ່ນ ອັນນີ້ມັນກໍເປັນບ້ານສະທຶມ ແຕ່ວ່າເຂົ້າໄປໃນມັນເປັນກະຕູບບາດນີ້. ອໍ ຫຼາຍໆຄົນກໍຄິດວ່າຂຶ້ນກັບເມືອງນອງໄດ້ ບໍ່ແມ່ນ. ແກະເບິ່ງກ່ອນ. ແມ່ນ ແກະເບິ່ງກ່ອນ. ເຮົາຕ້ອງເງິນສົ່ງບໍ່? ສົ່ງຜູ້ໃຫຍ່ ຜູ້ໃຫຍ່. ໂອ້ ເອົາ ຄັນໃຊ້ບໍ່ໄດ້ກໍເອົາໄປໃຫ້ພໍ່ໃຊ້. ເລືອກເບິ່ງເນາະ. ໂດຍ ໂດຍ ໂຕ ໂຕ ຂອບໃຈ ເຕັງບໍ່ໄດ້ເປັນເວົ້າ ເວົ້ານຳໄມນີ້ແຫຼະ. ມີແຕ່ວ່າໃຫ້ທາງນາຍຄູເນາະ ຂໍຂອບຄຸນທາງ ໂດຍ ວ່າ ອັນຈັ່ງຊັ້ນລະບັດນີ້ ຖ່າຍຮູບ ເພາະວ່າຊິໄດ້ເກັບໃຫ້ເລີຍວ່າ ເພາະວ່າຊິໄດ້ໄປ ເບິ່ງເດີ ເນາະ ບອກນ້ອງໆເພິ່ນຂອບມຸກຂອບໃຈທາງອັນຜູ້ຫຼັກຜູ້ໃຫຍ່ເພິ່ນເບິ່ງດູຫັ້ນ ທາງພະອາຈານເພິ່ນນະ. ເອົາພ້ອມກັນກໍໄດ້ເດີ ພ້ອມໆກັນເດີ. ທາງຄູເວົ້າກ່ອນ ຂອບໃຈທີມງານທຸກຄົນເດີ ຂອບໃຈທີມງານທຸກຄົນເດີ ແລະພະອາຈານ ແລະພະອາຈານ ຂໍໃຫ້ທຸກຄົນ ຂໍໃຫ້ທຸກຄົນ ເດີນທາງປອດໄພ ເດີນທາງປອດໄພ. ຈັກວ່າແນວໃດບາດ. ສາທຸ ຂອບໃຈຫຼາຍໆເດີ ຂອບໃຈຫຼາຍໆເດີ. ໂອເຄ ເນາະ ໂດຍ ຂອບໃຈຫຼາຍໆ ຂອບໃຈ ຕົບມືນະລູກ ຕົບມືເອົານຳເພິ່ນແດ່ ເອີ ຂອບໃຈ ຂອບໃຈ ຂອບໃຈຫຼາຍໆ ຂອບໃຈເບິດທຸກຄົນ. ໂດຍ ໂດຍ ໂດຍເນາະ. ໄປ ເຮົາ ດຽວຊິເຂົ້າເບິ່ງໂຮງຮຽນກ່ອນຂ້ອຍ. ເນາະ ພີ່ນ້ອງເອີຍເນາະ ອັນນີ້ກໍເປັນຫ້ອງຮຽນ ພີ່ນ້ອງເອີຍເນາະ ທາງນ້ອງໆເພິ່ນຮຽນ ພີ່ນ້ອງເອີຍເນາະ. ມັນຊິມີຢູ່ສອງຫ້ອງວ່າຊັ້ນ ພີ່ນ້ອງເອີຍເນາະ. ທາງໃນພູນວ່າມີສອງຫ້ອງ. ເຕີ ພີ່ນ້ອງເອີຍເນາະ ສະແດງວ່າຫ້ອງໜຶ່ງນີ້ຮຽນໄດ້ສອງຊັ້ນ ພີ່ນ້ອງເອີຍເນາະ. ວັນນີ້ມາວັນນີ້ ປ.1 ນີ້ເປັນ ປ.2 ພີ່ນ້ອງເອີຍເນາະ. ຊິຮຽນແຕ່ວ່ານາຍຄູຜູ້ດຽວກັນ ພີ່ນ້ອງເອີຍ ເນາະ. ຕົວນີ້ກໍເປັນ ປ.3 ປ.4 ປ.5 ພີ່ນ້ອງເອີຍເນາະ. ໂຕ ສາ ພີ່ນ້ອງເອີຍເນາະ. ໄປສາ ພີ່ນ້ອງເນາະ ສຳລັບຄລິບນີ້ທາງວາສະດີກໍຊິໄດ້ຂໍຈົບຄລິບຊະກ່ອນເນາະ. ຜິດພາດຈັ່ງໃດກໍຂໍໂທດຂໍອະໄພເດີພີ່ນ້ອງເດີເນາະ. ຄຳວ່າຄຳຈາໃນທາງວາສະດີເນາະ ບໍ່ງົນຖືກເນາະ ຂໍໂທດຂໍອະໄພນຳເນາະ. ລຳລາໄປກ່ອນແລ້ວເນາະ ຢູ່ດີມີແຮງເບິດສູ່ຜູ້ສູ່ຄົນເດີພີ່ນ້ອງເດີເນາະ. ໄປສາ ພີ່ນ້ອງເນາະ ສຳບາຍດີ.